ܡܓܒܐ ܠܗ ܐܘܠܡܐ ܕܐܘ ܫܬܢܝܐ ܕܘܚܝܐ ܕܐܘ ܐܬܘܪܝܐ ܕܝ ܥܠܝܡܘܬܐ ܡܝܩܪܐ ܦܝܛܪ ܒܛܪܘܣ، ܟܕ ܪܫܢܐ ܚܕܬܐ ܠܘܚܝܕܐ ܠܬܪܝ ܐܫܢ̈ܐ. ܐܘܠܡܘܕܢܐ ܕܩܛܝܪ ܝܘܡܐ ܕܫܒܬܐ 2 ܡܝܪܚܢܐ ܒܝ ܡܕܝܢܬܐ ܕܢܫܒܪܝ، ܕܪܫ ܠܗ ܥܠ ܐܘ ܦܘܠܚܢܐ ܕܣܡ ܠܗ ܐܝ ܣܝܥܬܐ ܥܬܝܩܬܐ. ܒܬܫܪܪ̈ܐ ܘܢܘܩܫ̈ܐ ܘܫܘܐܠ̈ܐ، ܐܠܐ ܒܡܘܙܓ̈ܐ ܡܠܝ̈ܐ ܡܢ ܪ̈ܓܫܐ ܐܘܡܬܢܝ̈ܐ ܫܦܝܥ̈ܐ ܐܢ ܐܪܒܥܐ ܫܥ̈ܐ ܕܐܘܠܡܘܕܐ. ܘܡܫܬܘܬܦ ܠܢ ܐܒܗ ܥܡ ܡܡܬܠܢ̈ܐ ܕܚܘܕܪܐ ܡܝ ܡܕܝܢܬ̈ܐ ܡܫܚܠܦܬܐ ܡܘ ܐܬܪܐ ܕܘ ܣܘܝܕ. ܐܘܦ ܡܫܬܘܬܦ ܠܗ ܐܒܗ ܡܢܝܢܐ ܡܐ ܐܘܪ̈ܚܐ ܕܚܕܝܪܝ ܟܕ ܡܪܩܒܢ̈ܐ. ܐܘ ܪܫܢܐ ܚܕܬܐ ܕܘܚܝܕܐ ܕܝ ܥܠܝܡܘܬܐ ܡܝܩܪܐ ܦܝܛܪ ܒܛܪܘܣ، ܡܪ ܠܗ ܠܐܣܝܪܝܐ TV ܡܢ ܐܚܛܘܛ̈ܐ ܦܬܝ̈ܐ ܕܟܕ ܥܒܕܐ ܥܠܝܗ ܐܝ ܣܝܥܬܐ ܚܕܬܐ ܒܘ ܙܒܢܐ ܕܥܬܝܕ. Framförallt tycker jag att någonting som vi vill lyfta upp fram, det är den assyriska kvinnan. Tidigare i vår verksamhet så har vi kanske inte alltid lyft upp den assyriska kvinnan på det sättet. Och det tycker jag definitivt att vi borde göra. Självklart ska AUF också bedriva en vettig och bra riksverksamhet. Men målsättningen måste vara att få ut så mycket ungdomar som möjligt i lokalföreningarna och det är där vi vill jobba. ܡܝ ܓܒܐ ܐܚܪܢܐ ܐܝ ܪܫܢܝܬܐ ܕܕܥܒܪ ܕAUF ܡܠܐ ܠܗ ܠܐܣܝܪܝܐ TV ܥܠ ܪ̈ܓܫܝܗ ܕܐ ܒܘ ܝܘܡܢ̈ܐ. ܡܠܐ ܡܫܚܠܦ̈ܐ ܝܢܐ، ܡܘ ܝܘܡܐ ܚܕ ܐܝܢܐ ܩܕ ܥܒܪܢܐ، ܡܘܠܝ ܡܘܠܐ ܓܕ ܘܢܐ ܬܪܬܝ ܫܢ̈ܐ ܕܝ ܟܡܩܘܝܢܐ AUF، ܒܘܬܪ ܝܥܢܝ ܒܘܬܪ ܡܬܡܘܢܐ ܓܘ ܬܪܝܢܐ، ܘܐܦܬܟܪܬ ܐܝܕܝ ܣܬܐ، ܡܘ ܝܘܡܐ ܚܕ ܓܕ ܡܩܘܝܢܐ ܥܠܝܡܘܬܐ ܕܚܘܕܪܝ ܗܢܐ ܡܝܕܝ ܡܫܝܠܢܘܬܐ، ܥܠ ܡܕܢܐ ܕܓܕܘܬܢ ܒܘܬܪ ܡܕ ܐܝܢܐ ܩܕ ܢܐ ܬܪܝܢܐ. So ܡܫܚܠܦ̈ܐ ܝܢܐ ܘܒܨܚܝܬܢܐ، ܘܟܕ ܥܘܢܐ ܣܬܪܝܠܝ ܠܨܚܬܐ ܓܠܒܐ ܟܝܣܬܐ. ܘܛܝܒܢܐ ܒܐܪܝܚܘܬܐ ܒܦܪܣܬܐ ܕܛܝܒ̈ܐ ܥܠ ܐܣܝܪܝܐ TV.